ເດີນທາງ ຜົມເຊື່ອວ່າກໍຄົງຊິບໍ່ລາບລື່ນຕະຫຼອດໄປ. ບາງເທື່ອບາງຄາວອາດຊິໄປພໍ້ກັບຫຼຸມກັບບໍ່ ກໍເປັນເລື່ອງປົກກະຕິຂອງການເດີນທາງ. ແຕ່ຖ້າຫາກເຮົາຕຽມໂຕມາຢ່າງດີສຳລັບການເດີນທາງແລ້ວ ອຸປະສັກນັ້ນກໍສາມາດທີ່ຊິຫຼົບຫຼີກໄດ້ຢູ່. ເຖິງແມ່ບາງຄັ້ງມັນອາດຊິຊ້າຈັກໜ່ອຍ, ແຕ່ວ່າບົດສະຫຼຸບສຸດທ້າຍຂອງການເດີນທາງ ເຮົາກໍຊິພໍ້ກັບຄວາມສຳເລັດທີ່ຈຸດໝາຍປາຍທາງສະເໝີ. ບາງຊ່ວງຂອງການເດີນທາງ ເຮົາອາດຊິສາມາດສະປີດຄວາມເລັວໄດ້ດັ່ງໃຈໝາຍ, ແຕ່ວ່າໃນບາງຄັ້ງເຮົາກໍອາດຊິພໍ້ກັບຫຼຸມກັບບໍ່, ເຮົາກໍຕ້ອງຍອມລົດຄວາມເລັວລົງ ເພື່ອທີ່ຊິໃຫ້ການເດີນທາງໄປຕະຫຼອດປອດໄພ. ສຳລັບຜູ້ທີ່ຮ່ວມເດີນທາງນຳ, ຄິດໄວ້ສະເໝີວ່າການເດີນທາງຍ່ອມມີອຸປະສັກ ຖືວ່າເປັນເລື່ອງປົກກະຕິ. ຄັນເຮົາຕັ້ງອົກຕັ້ງໃຈທີ່ຊິເດີນທາງແລ້ວ, ມັນກໍຍ່ອມມາເຖິງຈຸດໝາຍປາຍທາງສະເໝີ. ຊ້າແດ່ ເລັວແດ່ ກໍຕ້ອງທຳໃຈ, ເພາະວ່າການເດີນທາງກໍຍ່ອມເປັນເລື່ອງປົກກະຕິ, ແຕ່ວ່າບົດສະຫຼຸບທຸກການເດີນທາງກໍຍ່ອມເຖິງຈຸດໝາຍປາຍທາງ ເປັນເລື່ອງທຳມະດາ. ລະຫວ່າງການເດີນທາງກໍເປັນເລື່ອງທຳມະດາທີ່ເຮົາຕ້ອງພົບພໍ້ກັບສິ່ງຕ່າງໆທີ່ເຂົ້າມາໃນວາລະການເດີນທາງຂອງເຮົາ. ແຕ່ຖ້າວ່າຫາກເຮົາບໍ່ເຊົາເດີນທາງຊະຢ່າງ, ບໍ່ຊ້າກໍເລັວ, ເຮົາຕ້ອງເຖິງຈຸດໝາຍປາຍທາງຢ່າງແນ່ນອນ. ແລ້ວຫາກເຮົາຮອດຈຸດໝາຍປາຍທາງແລ້ວ, ເຮົາມອງກັບຫຼັງມາ, ໂອ້ ກໍຊິໄດ້ພູມໃຈໃນເຈົ້າຂອງວ່າ ເຮົາກໍສາມາດເຮັດໄດ້ຄືກັນຕົວະ.